መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ቀድም። እግል እለ ሰዓት ለልዳለ አክባር ቀበት ዐድ ወካርጅ ቀድምኩም። ሰልፍ አርእስ አክባር። ወጠንያይ ወዕላ ሽፍር ጠቢዐት ተማም። ኮንፈደራልየት ሸቃለ ኤርትርያ ጠወሮት መቅደረት አንፋረ ምን አውለውያታ ክምቱ ሸርሐት። እስብዳልየት መዕያ ማይ ዐይኒ ከደማት ሰኒ ተሀይብ ህሌት። እት ሱዳን ለትበጽሐት እትፋቅየት አብጠሮት ዘብጥ እግል ትትመደድ ጅህድ ገብእ። ኢመትሳዋይ ሓለት ጀው ሰበብላ ዲብ መንጠቀት ቀር አፍሪቅያ ሱዱፍ ለህለ ጀሐር ክምሰልቱ ተሐበረ። ቻይና ወፓኪስታን ናይ አምን ዐስከርየት ዕላቀተን እግል ለአተርዳ አተፈቀያ። ተፋሲል አክባር። ምን ዐድ ወካርጅ ዝያድ 130 ሰብ ምህነት ለሻርከው እቱ፣ እብ ነውዕየቱ ናይ ሰልፍ ላቱ ወጠንያይ ወዕላ ሽፍር ጠቢዐት ተማ። ተፋሲሉ ምን ዓሻ ዑስማን። እትሊ ዲብ ዮም 26 ወ27 አብሪል እት አስመረ ለገብአ ወዕላ፣ ዶር ኮምፖስት ዲብ እተይ ሐርስ፣ መትአንባት ሸቅየት ኮምፖስት እብ ብዝሔ ዲብ ኤረትርያ፣ አዳልዮት ኮምፖስት ምን ግድፍ አፍያት፣ ዶር ምን ሀረሞ በሐር ወተራሪፍ ዓሰ ለልዳሌ ፌሻይ ሽፍር ዲብ ዘሪእ ወእንታጅ፣ ዶር ሽፍር ጠቢዐት ዲብ ረዘቆት ጽበጥ ትርበት እብ ዕን ሐረስቶት፣ ዲባ ለልብል አርእስ ለረከዘ 18 ውራቅ በሐስ ወእብ ቪድዮ ለተለ ሸሬሕ ትቀደመ። ሙሽተርከት ዲብ አትቀደመ ውራቅ ሐቆ ለወደው ህድግ አግቡይ አዳልዮት መትነፈዕ ወአተላላይ ሽፍር ጠቢዐት ለአረዝቅ ረአይ ቀደመው። እት ደንጎባ ዲብ ሸቅየት ወአንበቶት ሽፍር ጠቢዐት አትፋዝዖት ለወደው ሰብ መቅደረት ሐርስ ወመሰል ሰኔት ላቶም ሐረስቶት፣ ምን ወዚር ሐርስ አሰይድ አረፋይነ በርሄ ወወዚር ርዘቅ በሐር አሰይድ ተወልደ ቀላቲ ሸሃዳት ከበተው። ርኢስ ልጅነት ወጠንየት ሽፍር ጠቢዐት ወድድ ባልዒን አሰይድ ደርማስ ሱልጣን እግል ኤሪና ዲበ ሀበየ ሐብሬ፣ እት ሽፍር ጠቢዐት እግል ነባት ለለአትሐዜ ኩሉ ሓጃት ሰበት ሀላ፣ መትነፈዕ ሽፍር ጠቢዐት እብ ፋዬሕ እት ኩሉ እግል ልብጻሕ ልትከደም ክም ሀላ፣ ለወጠንያይ ወዕላ ህዬ እትሊ መጃል ለነፈዕ አፍካር ወተጃርብ ክም ረከበ ምኑ አፍሀማ። ምን ኩልየት ዕሉም ማይ ነፍሒ አሰይድ ተመስገን ገብረመስቀል እብ ጀሀቱ፣ ውዛረት ርዝቅ በሐር ምን ሀረሞ በሐር ወተራሪፍ ዓሰ ለአዳሌቱ ሽፍር ፌሻይ፣ እብ ገበይ ጀሃት ውዛረት ሐርስ ዲብ ኩለ አቃሊም እግል ልብጻሕ ወመሰል ሰኔት ላቶም ሐረስቶት እግል ልትናፈዕ ምኑ ወብሑስ እግል ልግበእ ዲቡ ሐቆለ ትከደማ፣ እትሊ ወክድ እሊ ለለአትሐዘ አላት ዱሉይ ሰበት ሀላ፣ ዲብ ክል ወርሕ ለፈሬ እብ 2 ምን ምእት ምእታይት ክምሰል ትወቀለ ሐበራ። እትሊ ወዕላ ናይብ ወዚር ሐርስ ጀምሁርየት ግብለት አፍሪቅያ፣ ክምሰልሁመ ምን ጀርመን፣ ሩዋንዳ ወኡጋንዳ ለመጸው ሰብ መቅደረት እብ ሕዱር፣ ምን ቤኒን ህዬ ምን ቃብል ሻረከው። ኮንፈደራልየት ሸቃለ ኤርትርያ ጠወሮት መቅደረት አንፋራ ምን አውለውያታ ክምሰልቱ ትከድም እቱ ክምሰል ህሌት ሸርሐት። ናይብ አሚን ዓም ሸቃለ ኮንፈደራልየት ሸቃለ ኤርትርያ አሰይድ ክብረአብ ኪዳነ፣ እብ መናሰበት ሄለል ማዮ 2023 ምስል ኤሪና እተ ለወደያ መቃበለት፣ ሀደፍ ኮንፈደራልየት ሸቃለ አከዶት ሕቁቅ ሸቃለ፣ ወቀሎት መቅደረት ምህነት ሸቃለ፣ ዓበዮት እንታጅ፣ ደሐን ወዓፍየት ሸቃለ አድመኖት ክምሰልቱ እንደ ሐበረ፣ እሊ እግል ልግበእ ለትፈናተ በርናምጅ ክምሰል ልትሰርገል አብርሃ። ኮንፈደራልየት ሸቃለ ክም አተላላይ ናይላ ዲበ መደት ግድለ ስላሕ ለተአሰሰ መሕበር ወጠኒ ሸቃለ ኤርትርያ ሐቆ ሕርየት እብ አዋጅ ቃኑን ዐመል ዕልብ 8 ሰነት 1991 ለተአሰሰ ክምሰልቱ እንደ ሐበረ ሰይድ ክብረአብ፣ እብ ሜዛንየተን ለልትመቃርሐ ናይ ሕኩመት፣ ሽብህ ሕኩመት ወናይ ብሕታ መአሰሳት ክምሰል ለትከምክም አፍሀመ። ዲብ ሐንቲ እለን መአሰሳት ለህለው ሸባብ ሸቃለ ፈህሞም ዲብ አህዳፍ ወርእዮት ኮንፈደራልየት ለለዓበ ሰሚናራት፣ መቅደረት ምህነቶም ወአፍረዮቶም ለወቅል ተእሂል ክምሰል ልትሀየብ እንደ ሐበረ ህዬ፣ ዲብ መዲነት ባጽዕ ሌጠ ክሉብ ለጸንሐ መርከዝ ተእሂል ምህናት፣ ዲብ ክለ ወጠን እግል ልብጸሕ ልትከደም ክምሰል ሀለ ሸርሐ። ናይ ዮም ዓመት ሄለል ማዮ እድንያይ አምዕል ሸቃለ ሩእየት ዋድሐት ካድም ሕበር እበ ትብል ስቅራት፣ ምን ዮም 5 አፕሪል እበ ልትሰርገል ለሀላ ወራታት ሸትል፣ መትበራዕ ደም ወዲብ ሸቃለ ወወቀይ ለረከዘ ሰሚናራት ወመሓብር ጎማት ትዘከር ክምሰል ህሌት ምን ዕላቃት ዓመ ኮንፈደራልየት ሸቃለ ኤርትርያ ለትረከበት ሐብሬ ተአፍሀም። ወዐለ ኤርትርዪን፣ ናይ ሖል ወዐለ ኤርትርዪን ስካን መንጠቀት ምግባይ ምውዳቅ ጸሓይ ቅብለት አሜሪካ፣ ዲብ ዮም 22 አፕሪል እት መዲነት ራንድ ራፒድስ ገብአ። እትሊ ምን ዮም 13 መዲነት አው ሄኒ ምን 13 ናይ ለመጽኦ 132 አንፋር ወመስኡሊን መትነዛም ጀብሀት ሸዕብየት እግል ዲሞቅራጥየት ወዐዳለት ለሻረከው እቱ ወዐለ ሄራር ሽቁል ሰነት 2022 ልትጌመም ዲብ ሀላ፣ ዲብ በርናምጅ ሽቁል ሰነት 2023 ተሀደጋ። እተ መናሰበት ተቅሪር ሰለስ መትነዛም በህለት ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ወሸባብ ጀብሀት ሸዕብየት እግል ዲሞቅራጥየት ወዐዳለት ቀደመ ወተሀደጋ እቱ። መስኡል ቀድያት ተንፊዝየት ሰፋረት ኤሪትርያ ዲብ አሜሪካ ሰይድ ብርሃነ ገብረሂወት፣ ዶር ምዋጥን ፋዝዕ ዲብ ብንየት ደውለት ትርድት እበ ልትብል አርእስ ሰሚናር ወደ ዲብ ሀላ፣ መስኡለት ቀድያት ጃልየት ወሸዐብ ሰይደ ሓድነት ቀለተ ህዬ፣ ናይ ሰነት 2023 በርናምጅ ሽቁል ለከስስ ሸርሕ ቀደመት። እት ደንጎባ፣ ሕርያን ጀሃት መመቅርሓይት ሐዳስ ሐቆለ ገብአ፣ ሙሽተርከት 105,000 ዶላር ትበረዐው። እሊ ክእነ ዲብ እንቱ ቀደም ለወዐለ፣ ኤርትርዪን ስካን ግራንድ ራፒድስ ለመሉኩ መርከዝ ተርብየት ጃልየት ክምሰል ደሐረ ምን አካን ለበጽሐተነ ሐብሬ አፍሀመት። ዲብ አቅሊም ጋሽ በርካ እብ ዝላም መልሐተይ ወከረም ልሰርገል ሐርስ ከረም ለለአደምዕ እግል ልግበእ ሐረስቶት ምን ቀዳሞም ለወዱ መዳሊት እግል ልሰርገል መክተብ ሐርስ ዲብ አቅሊም ትላካ። ተፋሲሉ ምን አድም ሳልሕ አቡ ሐሪሽ። ዲብ አቅሊም ጋሽ በርካ እብ ዝላም መልሐተይ ወከረም ለልትሐረስ ሐርስ ሒን ከረም ለለአደምዕ ጀላብ እግል ልግበእ ሐረስቶት ምን አዜሆም ለለአስትህል መዳሊት እግል ሊደው መክተብ ሐርስ ዲብ አቅሊም ትላካ። መስኡል ውሕደት ዐማር ዘርእ አሰይድ ነጋሰ ሀብተሚካኤል እግል ኤሪና እተ ለሀበየ ሐብሬ፣ እተ ትመጸነ ለህሌት ከረም ዮም ዓመት ዲብ ክሉ ለአቅሊም ዝያድ 284,000 ሄክታር እግል ልትዘረእ ስታት ክም ሀለ እንደ ሐበረ፣ እብ ፍንቱይ፣ ሸዐግ፣ አጣፍሖት ምድር ቀሪም፣ ገሊብ ወአሽፈሮት ዲብ በርከት እተይ ሐርስ ለቡቱ ዶር ዐቢ ሰበት ቱ፣ ሐረስቶት እት ወክድ ሰኒ እግል ለአታምሙ ትፋና። እት ምዴርየት ገሉጅ ልሙድ ላቱ ወራታት ሸዐግ ወገሊብ ግራህ እት ድዋራት ብዕድመ ሐረስቶት እግል ልተብዕዉ ክምሰል ወጅብ ዲብ ለሐብር ህዬ፣ እት ምዴርያት አቁርደት፣ ድጌ ወፎርቶ ሳዋ ለልትሸቄ ወራታት ሐርስ ሐመዳ። እተ ምዴርያት እት ሽፍር ንዋይ ዲብ ልትዋለድ ለልሓገ ጋንሸረ ለልትበህል ተብዕን ለእክል ክምሰል ወልዳ ለለአዝዩ ጅንስ ባልዒን ክምሰልቱ ለሐበረ አሰይድ ነጋሲ፣ ዲብ ዳምሮታት ወባካት ሐርስ ለልትጀመዕ ሽፍር ዲብ ረሸዶትለ ትርበት ሐቆ ወዐለ፣ ለተብዕን ሰበት በዴ ሕስር ውቁል እግል ልትሀየቡ ትፋና። ዲብለ ፈይሐ ክፋላት ለአቅሊም ዝላም ከረም እንደ አደገት ተአነብት ወሐርመ አጊድ ሰበት በጥር፣ እሊ ቴለል እሊ እግል ልጋብሆ ሐረስቶት ለናይ ዘርእ ወቅት እብ ዋጅብ ወእት ወክዱ እግል ልትናፍዖ እቡ፣ ወምስለ ሓለት ለገይስ አዝርአት ሻፍግ እንደ ሐረው እግል ልዝርኦ፣ እተ ክምሰልሁመ ወቅቶም እት መታካይ ትራክተራት እግል ኢለአብዱ፣ እበ እሉ ቦም መርያት እግል ልሕረሶ ትላካ። አሰይድ ነጋሲ እት ደንጎባ ሐረስቶት አዝርአት እክል፣ ቅርጡጥ ወአዝርአት ዜድ እት ለአተራቱ እግል ልሕረሶ እንደ መክራ፣ ለአብሳር እት ሸነኮት መደረት ሀረሞ ምን ገብእ ወርሽድ ትርበት ሰኒ ክምሰልቱ አፍሀማ። እስብዳልየት መዕያ ሙዴርየት ማይ ዓይኒ አላት ጥውር ሰበት ዳለ እግለ ከደማት እብ ዓመት ራዕዮት ቀደም ወግረ ወሊድ ወፍድኢት አጀኒት እብ ፍንቲት እግል ልፍያሕ ጅህድ ገብእ ሀላ። ሜዲካል ዳይረክተር ናይላ እስብዳልየት ነርስ ፍቅረ ማርያም ሀይለ ዲበ ሀበየ ሐብሬ፣ ማጽእ ለሀለ አላት ጥውር ለሀዩቡ ለጸንሐው ከደማት ዲበ ለትወቀለት ደረጀት ለወቅል እግል መትነፈዐት ህዬ ምን ተዐብ ወከሳር ለለአድሕን ክምሰልቱ አብርሃ። ለማጽእ ሀለ አላት እብ ፍንቲት ዐመሲ እግል ለትወቀለ ሕክምና ዲብ ደቅምሐረ እግል ትንደአን ትትቀሰብ ለዐለት መጋድዐት ክምሰል ትሸነከ ሸርሐ። መራዐየት ቀደም ወሊድ እንደ ፈይሐት፣ ሞት እማት ወዓሉቅ እግል ትንቀስ ምና እብ ሕስር ለከድሞ እቱ ክምሰልቱ ለሸርሐ ነርስ ፍቅረ ማርያም፣ 43 ምእታይት ለህሌት ውላደት ዲብ እስብዳልየት እግል ትትወቀል ክምሰል ዶር ኩሉ ጀሃት ሙጅተማዕ እግል ልዕበ አትፋቀዳ። እት ደንጎባ ዲብ ፍድኢት ምን ተሐት 5 ሰነት አጀኒት ርክብት ለህሌት ናይ 78 ምእታይት ፍገሪት ዲብ ብዕድ መጃላት እግል ትትረከብ ልትከደም ክምሰል ሀላ አትአመረ። እስብዳልየት ማይ ዓይኒ ከደማት ለለአቃብሎ ሐማይም መታብዐት ክምሰል እም ወጅና፣ ውላደት፣ ፈሐስ HIV ኤድስ፣ ዓፍየት ገቢል ወብዕድ ተሀይብ። ዮም ምን ገጽ ፈጅር ዲብ መዲነት ዐሰብ እዳረት ደዋይሕ ብሌን ኮማ ለሳደፈት ብቆት ነድ ዲብ አብያት ወማል ደማር አጅሬት። እባ እብ ማስ ከህረበት ለቀንጻ ነድ ስስ ቤት ወዎሮት ድካን እብ ኩሉ ዐፍሾም ነደው። ለእሳት ዲበ ለፈይሐ ድዋራት እንደ ኢትልዔ ሸዐብ ወአንፋር ቅዋት ድፋዕ ማይ ወመቅሰን እሳት ወቦጣት እንደ ትሰደው፣ ዲብ ሐን መራቀበት ክምሰል ተአተ ክም ወደው አወላይ መርከዝ ፖሊስ ዐሰብ ሐበራ። እበ ብቆት ዲብ አዳም ለጀሬት መደረት አለቡ። ሓይሳም ወሓይሳት መተቅብለትና ሐቆለ መትዓደይት ዲብ አክባር ካርጅ እግል ንትዓዴ። እት ሱዳን ለትበጽሐት 72 ሳዐት ለጸንሐት እትፋቅየት አብጠሮት ዘብጥ እግል ትትመደድ ጅህድ ገብአ ህላ። ለዮም ምሴት እግል ትትመም ወጅባ እትፋቅየት አብጠሮት ዘብጥ 72 ሳዐት ሓርያት እግል ልትወሰካሀ ናይ መንጠቀት ሙነዘመት ኢጋድ ይማም ክምሰል ቀደመት ሸርሐ። እሊ ክእነ ዲብ እንቱ፣ ለብጽሐት ዐለት እትፋቅየት አብጠሮት ዘብጥ ዲብ ገሌ ድዋራት መዲነት ከርቱም ትትከየድ ክምሰል ጸንሐት፣ ክልኤ ለጀሃት ህዬኒ ሕድ ለሐምያ ክምሰል ህለያ ትሸርሐ። እበ ምን ዮም 15 አፕሪል ልተላሌ ለህላ ደግሽ ስላሕ ዝያድ 500 ነፈር ልትቀተሎ ዲብ ህለው፣ ሐድ 4000 ክምሰል ጃርሐው ተቃሪር ዓፍየት ለአፍህሞ። እብ ሰበብ ለደግሽ አማት አላፍ ክምሰል ትሸዕተረው ወመጋድዐት አሳሲ ጠለባት መናበረት ሱዱፍ ክምሰል ሀላ፣ ሙአሰሰት ሙነዘመት መጅልስ ቅራን ለሐብራ። ኢመትሳዋይ ሓለት ጀው አግዳ ሰበብ ናይላ ዲበ መንጠቀት ቀር አፍሪቅያ ሱዱፍ ለሀላ ጀሐር ክምሰልቱ ተቃሪር ድራሰት ሐበረው። እተ መንጠቀት እብ ዓመት ሶማልያ ወኬንያ እብ ፍንቲት ህዬኒ ለሐልፈያ ሰለስ ሰነት አሰር ሕድ ዝላም ካፌት ክምሰል ኢዘልመት ለተቃሪር ዲብ ለሐብሮ፣ ለዛህረት መሻክል ናይላ እብ ደረጀት ዓለም ተእሲር ዲብ ለአከመጽእ ለሀላ መትባዳል ሓለት ጀው ክምሰልቱ አፍሀመው። እት ምፍጋር ጸሓይ አፍሪቅያ እበ ለሳደፈት ሐፋነት ትርድት፣ አግዳ ዓያን ማይ ክምሰል ነሽፈ፣ እብ ሰበቡ ህዬ፣ እብ መላይን ለልትዐለቦ ሐይዋናት ክምሰል ሞተው ልትሀደግ ሀላ። እብ ሰበብላ ዲብ መጃል ሐርስ ደረር ክቡድ ለአጅሬት ዛህረት፣ ዲብ መንጠቀት ዝያድ 10 ሚልዮን ነፈር መሕገዝ ነብረ ሱዱፎም ክምሰል ሀላ ዲብ ተቅሪር ሽሩሕ ሀላ። መትባዳል ሓለት ጀው ዲብ ቀር አፍሪቅያ ሌጠ እንዴ ኢገብእ፣ እብ ደረጀት ዓለም ተሐዲ ትሩድ ጋብእ ክምሰል ሀላ ልትሐበር። ቻይና ወፓኪስታን ናይ አምን ወዐስከርየት ዕላቀተን እግል ለአተርደ አተፈቀያ። እሊ ለትሸርሐ ዲብ ቻይና ዝያረት ወደ ለሀለ ውቁል ወፍድ ዐስከሪ ፓኪስታን፣ ዮም 27 አፕሪል ምስል ሰብ ሰልጠት ቻይና ዲበ ለወደዩ ህድግ ቱ። ለእትፋቅየት እት ፍዕል እግል ትውዓል ፍንገ ጄሽ ድፋዕ ክልኤ ለደውለት ለጸንሐ ህድግ እግል ልደቀብ እት መፋሀመት በጽሐ። ቻይና ወፓኪስታን ዲብ መጃል ድፋዕ ሌጠ እንዴ ኢገብእ፣ ዲብ ናይ እቅትሳድ ወትጃረት መጃላት ለጸንሐ እግለን ሸራከት እግል ለአተርደ ከድመ ክምሰል ህለያ ሐበረያ። ቻይና፣ እቅትሳድ ፓኪስታን እግል ትጠወር ለትወድዩ ሰዳይት ክምሰል ተዓብዩ፣ ዲብ እት መዲነት ቤጂንግ ለገብአ ህድግ ሸርሐ። ቻይና ዲብ ፓኪስታን ክሰአት ረአስ ማል ትርድት ክምሰል ምነ ለወድያ ድወል ክምታ ተቃሪር ዲብ ለሐብሮ፣ ለክሰአት ረአስ ማል ዲብ እቅትሳድ ክልኤ ለደውለት ዶር ሰኒ ክምሰል ሀለ እግሉ ልትሸራሕ። ከግድም ሐይሳም ወሐይሳት መታብለትነ እግል ለሰዓት ለዳለ አክባር ቀበት ዐድ ወካርጅ ዲብለ ታምም ሀላ። መታብዐትኩም ዲብ ሐምድ አርእስ አክባር እንደ ቀራኮ እግል እሳራሕ። ወጠንያይ ወዕላ ሽፍር ጠቢዐት ተማ። ኮንፈደራልየት ሸቃለ ኤርትርያ ጠወሮት መቅደረት አንፋራ ምን አውለውያተ ክምሰልቱ ትሸርሐ። እስብዳልየት ማይ ዐይኒ ከደማት ሰኒ ተሀይብ ህሌት። እት ሶዳን ለትበጽሐት እትፋቅየት አብጠሮት ዘብጥ እግል ትትመደድ ጅህድ ገብእ። ኢመትሳዋይ ሓለት ጀው ሰበብላ ዲብ መንጠቀት ቀር አፍሪቅያ ሱዱፍ ለህለ ጀሐር ክምሰልቱ ትሸርሐ። ቻይና ወፓኪስታን ናይ አምን ወዐስከርየት ዕላቀተን እግል ለአተርዳ አተፈቀያ። ደሐን መየው።